ປັນຈັ່ງໃດຄວາມຮູ້ສຶກ ຄິດຄ້ອຍນ້ອຍໃຈຢູ່ບໍ່ ບໍ່ມີພໍ່ບໍ່ມີແມ່? ຄິດຢູ່ ຄິດຄ້ອຍນ້ອຍໃຈຢູ່. ບໍ່ມີອ້າຍບໍ່ມີນ້ອງເນາະ. ໂດຍ. ຖ້າສົມມຸດວ່າບໍ່ໄດ້ຢູ່ໃນໂລກນີ້ກໍ ໂອ້ ເນາະ. ໂດຍ. ບໍ່ມີໃຜເບິ່ງແຍງເນາະ. ໂດຍ. ກໍມີແຕ່ຊາວບ້ານຫັ້ນແຫຼະ ພີ່ນ້ອງ. ຢູ່ນຳ ຄິດຢູ່ ເວລາເຈັບເປັນໄອອຸ່ນຍາກ ຫາແພດຫາໝໍກໍຍາກຜູ້ດຽວ ເຈົ້າຊິຫາເພິ່ງພາຫາໃຜໃສກໍຍາກ ຫາພີ່ຫານ້ອງ ເວລາເຂົາຢູ່ ເຂົາບໍ່ຢູ່ ເຮັດຈັ່ງໃດຜູ້ດຽວ. ສົມມຸດໄປໂຮງໝໍນີ້ເຫັນໜ້າພີ່ໜ້ານ້ອງເນາະ ພໍ່ແມ່ດີໃຈໃດ໋. ໂດຍ. ເຫັນໜ້າພີ່ໜ້ານ້ອງໄປຢາມໂຮງໝໍ. ໂດຍ. ໄຂ້ມາ ເພິ່ນ ສົມມຸດເປັນໄປໄດ້ກໍຖ້າວ່າເພິ່ນມີເມຍເນາະ ຖ້າມີລູກມີເມຍເບິ່ງ ໂອ້ ກໍດີໄປໜ້ອຍໜຶ່ງເດ້. ໂດຍ. ແຕ່ວ່າທີ່ແຫຼະ ສາເຫດທີ່ລາວບໍ່ມີເມຍ ພີ່ນ້ອງເນາະ ເພິ່ນບໍ່ມີພໍ່ບໍ່ມີແມ່ ບໍ່ມີໃຜມາແຕ່ງໃຫ້ເນາະ. ໂດຍ ໂດຍ. ຕົວນີ້ແຫຼະທີ່ລາວເສຍໃຈ ທາງແມ່ດອນລາວກໍໄດ້ ລາວເປັນຄອຍນ້ອຍໃຈກັບທີ່ເພິ່ນ ພີ່ນ້ອງເນາະ. ເນາະ ພີ່ນ້ອງ ສຳລັບພາບມາມື້ນີ້ ພີ່ນ້ອງເນາະ ກະນີ້ແຫຼະ ເຂົ້າມາຫາທາງບ່າວດອນ ຫຼືວ່າອ້າຍດອນເພິ່ນເນາະ ພີ່ນ້ອງເນາະ. ເອົາ ກາບທັກທາຍສຳບາຍດີເດີ ພໍ່ແມ່ພີ່ນ້ອງ FC ກັນເບິດສູ່ຄູ່ສູ່ຄົນເນາະ ພີ່ນ້ອງເນາະ ບໍ່ວ່າຊິຢູ່ໃກ້ ຫຼືຢູ່ໄກ ບໍ່ວ່າຊິເປັນພີ່ນ້ອງຝັ່ງລາວຝັ່ງໄທ ບໍ່ວ່າຊິເປັນພີ່ນ້ອງທາງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງບ່າວນ້ອຍຊຽງລາຍຄືເກົ່າຄືເດີມເນາະ ພີ່ນ້ອງເນາະ. ໂອ້ ພີ່ນ້ອງເອີຍ ບັນຍາກາດມື້ນີ້ເນາະ ເບິດມື້ ມື້ວານກໍຝົນຕົກແຕ່ເຊົ້າຈົນຄ່ຳຈົນແຈ້ງ ພີ່ນ້ອງເນາະ ກະນ້ຳໄຫຼຫຼວກ ພີ່ນ້ອງເນາະ. ທາງຊາວບ້ານເພິ່ນດຳໄຮ່ດຳນາ ພີ່ນ້ອງເນາະ ກະໄດ້ນ້ຳໄດ້ໃນ ປີນີ້ກໍຖືວ່າຝົນຕົກນີ້ໜັກພໍດີ ໜັກພໍສົມຄວນເນາະ ພີ່ນ້ອງເນາະ. ກະນີ້ແຫຼະ ພີ່ນ້ອງເອີຍ ເຂົ້າມາຫາທາງບ່າວດອນເພິ່ນເນາະ ທາງອ້າຍດອນເພິ່ນວ່າດຳໄຮ່ດຳນາແລ້ວລະບໍ່ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ມື້ນີ້ກໍມາຢ້ຽມມາຢາມເພິ່ນ ພີ່ນ້ອງເນາະ ຊື້ຂອງຢູ່ຂອງກິນນີ້ແຫຼະ ພີ່ນ້ອງເນາະ ເປັນໄສ້ກອກ ເປັນປີ້ງໄກ່ ພີ່ນ້ອງເນາະ. ໄປຊະພີ່ນ້ອງ ບໍ່ວ່າໄລຍະຫ່າງ ດຽວເຮົາເຂົ້າໄປຢ້ຽມໄປຢາມເພິ່ນກັນເລີຍ ພີ່ນ້ອງເນາະ. ໄປ ນີ້ແຫຼະເນາະ ພີ່ນ້ອງເນາະ ກໍຄືມື້ນີ້ກໍມາກັບທີມງານເພິ່ນ ພີ່ນ້ອງເນາະ ບ່າວສັນຍາກັບບ່າວຫຼ້າເພິ່ນ ບ່າວຫຼ້າເພິ່ນກໍເຂົ້າໄປກ່ອນແລ້ວເນາະ ພີ່ນ້ອງເນາະ. ດຽວບ່າວນ້ອງກໍຊິເຂົ້າມາຫາເພິ່ນ. ໂອ້ ມາບັດນີ້ແປກຫູແປກຕາ ພີ່ນ້ອງເນາະ ໄດ້ເຮັດຫິ້ງເຮັດຫ້າງໄວ້ແລ້ວ. ເອົ້າ ສະບາຍດີເດີດອນເດີ. ສະບາຍດີ. ໂອ້ ໂອ້ ທາງບ່າວຫຼ້າເອົາຫຍັງເດ້ມາໃຫ້ນີ້ເນາະ? ເອົາຫວດມວຍໝໍ້ບໍ່? ໂດຍ. ໂອ້ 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 ດັງໄຟອຸດຍຸງລາວກໍໄດ້ ພີ່ນ້ອງເນາະ. ໄປໄດ້ຍຸງຫຼາຍບໍ່ມື້ຄືນນີ້? ຫຼາຍເຕີບ. ຫຼາຍເຕີບ. ໂອ້ ມຸ້ງກໍມີແຫຼະເນາະບັດນີ້ເນາະ. ໂອ້ ໂດຍ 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 ເອົາ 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 ຂອງຢູ່ຂອງກິນ ກິນເຂົ້າແລ້ວນະ? ຮະ? ກິນແລ້ວ ກິນແລ້ວ. ກິນແລ້ວບໍ່? ໂດຍ. ເອົາ ໜີບໄມກ່ອນ ພີ່ນ້ອງເນາະ. ໄປໄດ້ດຳໄຮ່ດຳນາແລ້ວລະບໍ່? ຍັງ. ຍັງນະ? ໂດຍ. ມື້ນີ້ຊິດຳຈັກໂມງມື້ນີ້? ບໍ່ໄດ້ດຳ ພັກຜ່ອນ. ພັກຜ່ອນບໍ່ມື້ນີ້? ໂດຍ. ເປັນໄດ້ເມື່ອຍບໍ່? ເມື່ອຍ ໂດຍ. ອໍ ບໍ່ເປັນຫຍັງ ບໍ່ເປັນຫຍັງ ວາງໄວ້ກ່ອນ. ພີ່ນ້ອງເນາະ ເຮັດຫຍັງກິນມື້ນີ້ ຮະ? ຕົ້ມໄຂ່. ໂອ້ ຕົ້ມໄຂ່ມື້ນັ້ນເນາະ. ໂດຍ. ທາງທີມງານເອົາເຂົ້າມາ ພີ່ນ້ອງ ມີປາກະປ໋ອງ ມີໄຂ່ ກໍດີໄປໜ້ອຍໜຶ່ງ ໄຂ່ມັນບໍ່ບູດເນາະ. ໂດຍ ໂດຍ. ເຂົາກິນ ມີແຕ່ກິນຕອນກາງເວັນ ຫຼືວ່າຕອນແລງນີ້ກໍເບິດແລ້ວ. ໂດຍ ໂດຍ. ຕ້ອງກິນໃຫ້ມັນເບິດເລີຍ ຕອນຍາມມັນບູດ. ໂດຍ. ພີ່ນ້ອງເອີຍ ຍັງເຫຼືອຫຼາຍບໍ່ໄຮ່ນານະ? ຍັງຫຼາຍເຕີບ. ຫຼາຍເຕີບເນາະ. ຍັງປະມານສອງມື້ສາມມື້ແລ້ວ. ໂອ້ ອີກສອງສາມມື້. ນີ້ແຫຼະ ໄດ້ມຸ້ງແລ້ວລາວກໍໄດ້ ພີ່ນ້ອງເອີຍ ບາດ. ໂດຍ. ເປັນໄດ້ຖ້ວຍບ່ວງມີຢູ່ບໍ່? ມີ ເພິ່ນຊື້ໃຫ້ໃໝ່. ໂອ້ ຊື້ມາແລ້ວເນາະ. ໂດຍ. ຄົບແລ້ວບາດນີ້. ໂດຍ. ຍັງເຫຼືອຫຍັງແດ່ບາດນີ້ທີ່ເຈົ້າຍັງຂາດຢູ່ ເຈົ້າຢາກໄດ້? ໂອ້ ຍັງຫຼາຍແນວນະ. ຫຼາຍແນວບໍ່? ຄືຫຍັງ ເອົາ ຢາກໄດ້ຫຍັງ ເອົາ? ຢາກໄດ້ບ່ອນຢູ່ບ່ອນເຊົານະ ບ່ອນສະບາຍສະດວກ. ໂອ້ ແນວນັ້ນບໍ່? ໂດຍ. ສູ້ລົມສູ້ຝົນໄດ້ເນາະ. ໂດຍ. ຄັນໄດ້ກະຕູບອັນໜຶ່ງຍັງວ່າດີເນາະ. ໂດຍ ໂດຍ ໂດຍ. ໄດ້ກະຕ໊ອບຈັກຫຼັງນ້ອຍໆໜຶ່ງຊະເນາະ. ໂດຍ ໂດຍ. ອັນນີ້ມັນພະແຮງແຫຼະ. ໂດຍ. ນີ້ເດ້ ພີ່ນ້ອງເອີຍເນາະ. ຝົນຕົກແຮງກໍເລີຍຮຸບໄປເຂົ້າຖຽງໝົດແລ້ວ. ພາຍຸນີ້ກໍຫ້ວຍ ໂດຍ ໄປເລີຍ. ຖ້າວ່າຝົນແຮງອີ່ຫຼີກໍລໍກໍເຂົ້າໄປນອນໃນຖຽງເພິ່ນເນາະ. ຂໍຢູ່ ນອນຕາລາງ ທາງຖຽງເພິ່ນແລ້ວ. ນອນຕາລາງຕຽງເພິ່ນຄືເກົ່າ. ໂດຍ ໂດຍ. ແຕ່ວ່າຕອນນີ້ກໍແບບທາງອ້າຍເພິ່ນກໍບໍ່ຢາກອັນໄປລົບກວນຫຼາຍເນາະ. ໂດຍ ໂດຍ. ທາງຄອບຄົວເພິ່ນກໍໄດ້. ໂດຍ ໂດຍ ໂດຍ. ຄືວ່າລົບກວນມາຫຼາຍປີຫຼາຍພາແລ້ວ ພີ່ນ້ອງເນາະ. ໂດຍ. ກໍເລີຍວ່າອອກມານອນຢູ່ກະຕ໊ອບກ່ອນ ພີ່ນ້ອງເນາະ ເພາະວ່າ ໂດຍ ຢູ່ຖຽງເພິ່ນກໍບໍ່ຈັກລູກຈັກຫຼານ ຈັກອ້າຍຈັກນ້ອງ ຈັກເອື້ອຍຈັກໃຜແຫຼະ ເຕັມມາຄືຢູ່ແຫຼະໃນຖຽງ. ໂດຍ. ກໍເລີຍວ່າອ້າຍເພິ່ນກໍເກງໃຈເນາະ. ໂດຍ ໂດຍ ໂດຍ. ເກງໃຈກໍເລີຍວ່າອອກມາ ໂດຍ ນອນຢູ່ນີ້ແຫຼະ ພີ່ນ້ອງເນາະ. ທາງທີມງານກໍເຫັນ ພີ່ນ້ອງເອີຍເນາະ. ໂດຍ. ກໍຄືທາງຄອບຄົວເພິ່ນກໍຄືຊິບໍ່ໄຫວແຫຼະເນາະ ພີ່ນ້ອງ ຈຶ່ງໄປນຳທາງທີມງານມາ ໂດຍ ມາເບິ່ງມາແຍງເພິ່ນນັ້ນແຫຼະ ພີ່ນ້ອງເນາະ. ໂດຍ. ເພິ່ນກໍເປັນລູກກຳພ້າກຳພອຍ ພີ່ນ້ອງເນາະ. ໂດຍ. ພໍ່ແມ່ຕາຍເບິດ ຍາດຕິພີ່ນ້ອງກໍບໍ່ມີ. ໂດຍ. ກໍເລີຍວ່າບໍ່ໄດ້ຢູ່ນຳໃຜ ມີແຕ່ຢູ່ນຳຄອບຄົວອັນຊາວບ້ານເພິ່ນເນາະ. ໂດຍ ໂດຍ ໂດຍ. ຊັ້ນແຫຼະ ພີ່ນ້ອງເອີຍ ກໍຄືເພິ່ນເຄີຍຢູ່ມາແລ້ວຄອບຄົວໜຶ່ງເນາະ ສອງຄອບຄົວນີ້ເນາະ. ໂດຍ ໂດຍ ເນາະ. ໂດຍ ໂດຍ. ກໍຄືແຕ່ກີ້ແຕ່ກ່ອນລາວກໍແບບທຸກສິ່ງທຸກຢ່າງ ທາງອ້າຍດອນລາວກໍເຮັດວຽກແຕ່ລະມື້ເນາະ ມີແຕ່ ໂດຍ ເຈົ້າຄົນດຽວເທົ່ານັ້ນເນາະ. ໂດຍ ໂດຍ ໂດຍ. ຕື່ນເຊົ້າມາລາວເຮັດວຽກ ມີແຕ່ວ່າ ມີແຕ່ລາວຜູ້ດຽວແຫຼະເຮັດວຽກໃນເຮືອນ ພີ່ນ້ອງເອີຍເນາະ. ໂດຍ ຄືວ່າໃຊ້ໄປທາງໃດກໍໄປ ລາວກໍໄດ້ ພີ່ນ້ອງເອີຍ. ໂດຍ ໄປໄດ້ ຄູ່ມື້ນີ້ຫາຢູ່ຫາກິນຢູ່ບໍ່? ໄປຢູ່ບໍ່? ຫາຢູ່. ເປັນຝົນຕົກມື້ຄືນນີ້ ໄປເຄື່ອນ ໄປກ້ານຫຍັງ? ໄປກ້ານຢູ່ບໍ່? ກ້ານກົບກ້ານຂຽດເທົ່ານີ້ແຫຼະເນາະ. ກ້ານກົບກ້ານຂຽດເນາະ. ໂດຍ ມີຢູ່ບໍ່ກະປູແຖວນີ້? ກະປູມີຢູ່. ມີຢູ່ບໍ່? ໂດຍ ເກັບໄວ້ຂ້ອຍເດີ. ໂອ້ ຂ້ອຍຊິຊື້ເອົາເດີ. ໂດຍ ໂດຍ. ຂ້ອຍມັກກະປູຂ້ອຍນະ. ໂດຍ ບໍ່ມີຢາຂ້າກະປູຕິແຖວນີ້? ບໍ່ມີ. ບໍ່ໄດ້ໄປຂ້າເນາະ. ບໍ່. ໂອເຄ ມື້ແລງກ້ານໃຫ້ຂ້ອຍເດີ. ກະປູນາບໍ່? ກະປູຫຍັງ? ກະປູນາ. ກະປູຫຍັງກໍເອົາ. ໂດຍ ໂດຍ. ກະປູຫຍັງກໍເອົາເບິດເດີ. ໂດຍ ໂດຍ ໂດຍ. ຂ້ອຍຊິມາເອົານຳເຈົ້າ. ໂດຍ ຂ້ອຍມັກກະປູ. ໂດຍ. ວ່າຊິໃຫ້ແກ້ວໄປກ້ານຢູ່ມື້ຄືນ ແຕ່ລາວເມື່ອຍໄຖນາ. ໂດຍ. ມີແຕ່ຄັນເຈົ້າບໍ່ເມື່ອຍແລ້ວເຈົ້າໄປກ້ານເດີມື້ແລງເດີ. ໂດຍ ໂດຍ. ຂ້ອຍມາຂ້ອຍຊິຊື້ເອົານຳເຈົ້າ. ເອົາໄປຈີ່ ບາງທີກໍຊິມາຈີ່ຢູ່ນີ້ແຫຼະ ຂ້ອຍກໍໄດ້ກິນນີ້ ກິນຢູ່ນີ້ແຫຼະ. ໂດຍ. ຂ້ອຍຖືເຂົ້າມາແລ້ວຂ້ອຍກໍຊິຈີ່ກິນຢູ່ນີ້ເດີ ຊື້ເຂົ້າມາ. ໂດຍ. ຂ້ອຍຊິນັ່ງຈ້ຳກິນນີ້. ໂດຍ. ນີ້ເດ້ພີ່ນ້ອງ ໄຟ ໂອ້ຍ ບ່າວນ້ອຍມັກຫຼາຍບັນຍາກາດແບບນີ້ພີ່ນ້ອງເອີຍ. ມີໜູ ມີໄໜ ມີຫຍັງມາປີ້ງ ມີກົບ ມີຂຽດ ຕຳບັກຫຸ່ງ ຕຳບັກຖົ່ວຂຶ້ນ ບາ. ໂດຍ. ຂຶ້ນມາແຕ່ດຳໄຮ່ດຳນາ ກີ້ຂ້ອຍກໍດຳໄຮ່ດຳນາຄືກັບເຈົ້າແຫຼະ. ໂດຍ. ກິນກະປູໃຫຍ່ນຳກະປູແຫຼະຂ້ອຍກໍໄດ້. ໂດຍ. ນີ້ແຫຼະພີ່ນ້ອງເອີຍ ກໍເລີຍມີໂອກາດພີ່ນ້ອງມາ ກໍມາຢ້ຽມມາຢາມທາງອ້າຍດອນເພິ່ນພີ່ນ້ອງ. ອໍ ໂຕ ມື້ຄືນນີ້ບໍ່ໄດ້ຮົ່ວແຮງບໍ່ ຫຼືແຮງ? ໂອ້ ຮົ່ວແຮງ. ເບິ່ງນ້ຳອັນນີ້ ຄັນແຕ່ມັນບໍ່ຫົ່ງເລີຍເນາະ. ມັນຍັງບົກແດ່. ໂດຍ. ດຽວນ້ຳມັນໄຫຼພັດເຂົ້າມາພີ່ນ້ອງເອີຍ. ກິນເຂົ້າກັບໄຂ່ເນາະມື້ເຊົ້ານີ້ເນາະ. ໂດຍ. ມື້ນີ້ທາງອັນເພິ່ນໄປໃສຊະ ທາງຄອບຄົວເພິ່ນນະ? ເມືອບ້ານ. ເມືອບ້ານ. ໂດຍ. ໂອ້ ໄປພຽງນະ? ບໍ່ຈັກ ເມືອບ້ານ ຈັກເມືອວຽກຫຍັງ. ໄປວຽກບໍ່? ໂດຍ. ໂອ້ ໄປວຽກເນາະ ພີ່ນ້ອງເນາະ. ນີ້ພີ່ນ້ອງ ໂອ້ ຂຽວແລ້ວເນາະ ແປັບດຽວໜຶ່ງເນາະ. ໂດຍ. ດຳນີ້ກໍຂຽວຂຶ້ນໄປນຳພີ່ນ້ອງເອີຍ. ເຂົ້ານີ້ຕັ້ງຢາກລ້ຽງຄົນອີ່ຫຼີເດ້ພີ່ນ້ອງເອີຍ. ໂດຍ. ຄືມັນຫຼັກມັນແລ້ງນີ້ ປະມານທິດສອງທິດນີ້ຍັງບໍ່ຕາຍໄດ້ ກູເຂົ້ານີ້. ຝົນຕົກລົງມານີ້ ໂອ້ຍ ຟື້ນຂຶ້ນຄືເກົ່າພີ່ນ້ອງເອີຍ. ບ່າວນ້ອຍເຄີຍດຳແລ້ວທິດໜຶ່ງມັນບໍ່ຕົກ ສອງສາມທິດບໍ່ຕົກ. ອໍ ນ້ຳບໍ່ມີແຫ້ງ ແຕ່ວ່າຈົນໃບຈົນກ່ອງຈົນຕາຍ ບາດມັນຕົກມາບັດຄືນ ໂອ້ ໂດຍ ເຂົ້າຕັ້ງຢາກລ້ຽງຄົນອີ່ຫຼີ. ໂດຍ. ເຮັດໄດ້ກິນໄຂ່ນະ ຂົ້ວ ຕົ້ມ? ຕົ້ມ. ຕົ້ມບໍ່? ຕົ້ມ. ຕົ້ມສຸກແລ້ວກິນແລ້ວ. ອັນນີ້ເຮັດຫາງໄວ້ ເອົາໄວ້ແບບຢ້ານລົມພັດ ຢ້ານຂີ້ຕົກຂີ້ຕົມມັນພົ້ງໃສ່ເນາະ. ໂດຍ. ມັນຊິສູງໆ. ໂດຍ. ໂອ້ ໄມ້ບົງນີ້ກໍອ່ອນຢູ່ຫັກແໜ້ນ. ອ່ອນຢູ່ຫັກແໜ້ນ. ເຮັດຊັ້ນລະ. ໂດຍ. ຊັ້ນກໍເຮັດ ເພາະວ່າມັນ ຖ້າວ່າມີຫວດມີຫຍັງກໍມີແນວຫ້ອຍແນວເກາະແດ່ເດີ. ໂດຍ ໂດຍ. ມີບໍ່? ໂດຍ ມີຫ້ອຍເປາະກໍໃຊ່. ຖ້າມີຕະປູກໍແມ່ນ ຊັ້ນກໍຕັດໄມ້ເປັນງ່າມກໍໄດ້ເນາະ. ໂດຍ ໂດຍ ໂດຍ. ມັດໃສ່ແລ້ວກໍຫ້ອຍໃສ່ ຖ້າວ່າບໍ່ມີຕະປູ. ໂດຍ. ຊັ້ນລະ. ພ້າມີດກໍມີຢູ່ບໍ່? ພ້າມີດ ພ້າໂລໜຶ່ງ ພ້າເອື້ອຍ. ພ້າເຈົ້າເອງບໍ່ ຫຼືພ້າໃນຖຽງຫັ້ນ? ພ້າໃນຖຽງ. ໂອ້ ບໍ່ມີພ້າເນາະ. ໂດຍ ບໍ່ມີ. ເຂົາວ່າເພິ່ນຢາກໃຊ້ກໍຄືແບບວ່າຕ້ອງໄດ້ຢືມໄປຢືມມາຢູ່ນີ້ແຫຼະເນາະ. ໂດຍ ໂດຍ ໂດຍ. ໂອ້ ຈັກດວງເທົ່າໃດເດ້ພ້ານີ້ເນາະ? ພ້າ ສຽມ ຈົກແລ້ວເນາະ ຊ້ວນ. ຊ້ວນບໍ່ມີບັດນະ. ຈົກນີ້ບາງທີເຮັດຄອງນ້ຳໄຫຼເດ້. ໂດຍ. ປານຂຸດ ຈົກ ຢືມເພິ່ນກ່ອນກໍໄດ້. ຈົກມີເນາະ ຈົກຢືມເພິ່ນ ຈົກກໍໄດ້. ບໍ່ໃຫ້ນ້ຳໄຫຼເຂົ້າມາເດ້. ໂດຍ. ເຈົ້າຕ້ອງປານທາງຂ້າງເດີ. ໂດຍ ໂດຍ ໂດຍ. ປານທາງຂ້າງນຳ. ໂດຍ. ປະມານນີ້ແຫຼະພີ່ນ້ອງເອີຍ. ນີ້ແຫຼະ ດັງໄຟໃຫ້ມັນອຸ່ນມັນຫຍັງໃຫ້ຍຸງ. ໂດຍ. ຍຸງມັນບໍ່ເຂົ້າມາບໍ່ໃກ້. ໂດຍ. ຍາມກາງຄືນກໍດັງໂລດ ດັງບໍ່ແຮງ. ໂດຍ. ຢ້ານຫຍັງ ຢ້ານສັດຮ້າຍສັດຫຍັງແຫຼະ. ດັງໄວ້ ຍຸງຫັ້ນແຫຼະພີ່ນ້ອງເອີຍ. ຍຸງລາຍຮ້າຍກວ່າເສືອພຸ້ນນະ. ໂອ້. ໂດຍ. ອັນຕະລາຍພຸ້ນແຫຼະ ເປັນໄຂ້ຫວັດຍຸງມັນກະເຕັກແຫຼະ. ໂດຍ. ປະມານນັ້ນເນາະພີ່ນ້ອງເນາະ. ອັນນີ້ຫຼັກມຸ້ງເນາະ ອັນນີ້ເນາະ. ໂອ້ ຫຼັກມຸ້ງຄັກພີ່ນ້ອງເອີຍ. ໄມ້ທຳມະຊາດ ໄມ້ອັນ ໄມ້ແກ່ນ ບໍ່ແມ່ນ ໜຽວຄັກເດ້ໄມ້. ໄມ້ບົງ ໄມ້ໜໍ່ໄມ້ນີ້. ຄັກແລ້ວພີ່ນ້ອງເນາະ. ມີແຕ່ມື້ໃດບາດນີ້ ມື້ອື່ນບໍ່? ດຳນາ. ດຳນາມື້ອື່ນບໍ່ບາດນີ້? ໂດຍ ມື້ອື່ນ. ໂອ້ ມື້ອື່ນດຳ. ດຳນາມື້ອື່ນພີ່ນ້ອງເອີຍ. ເພິ່ນຈ້າງຄົນຢູ່ບໍ່ ຫຼືວ່າເອົາແຕ່ເຮືອນໃນເຮືອນ ຫຼືວ່າຈັ່ງໃດ? ແຕ່ເຮືອນເອງ ບໍ່ມີຄົນຈ້າງ ບໍ່ມີຄົນ. ຄືວ່າລະ ໃຜກໍດຳໄຮ່ດຳນາໃຜລາວເນາະ. ໂດຍ. ຄູ່ມື້ນີ້ຍາກ ແຕ່ແຖວບ້ານຂ້ອຍຄືກັນ ບໍ່ມີຄົນໄປຮັບ. ມື້ໜຶ່ງລະ 200,000 250,000 ກໍຍັງບໍ່ມີຄົນໄປ. ບໍ່ມີຄົນ ບໍ່ມີຄົນໄປ. ບໍ່ມີຄົນເລີຍ. ເນາະ. ມີແຕ່ໃສ່ດຳເອງແຫຼະ ເຮັດງານເອງແຫຼະດຳ. ກໍມີຫຼາຍຄົນໃນເຮືອນກໍດີໄປໜ້ອຍໜຶ່ງເນາະ ລູກຫຼານຫຼາຍ. ໂດຍ. ຜູ້ດຳຊ່ອຍກັນມັນແລ້ວໄວໃດ. ໂດຍ. ກໍວ່າເຫັນສອງຄົນບໍ່ ຄົນໜຶ່ງເຮັດ ໂອ້ໂຕ ຂະມິມຂະມິມຢູ່ແລ້ວ ດຳນາບໍ່ໄປບໍ່ມາເລີຍ. ຄຳຫຼາຍຄົນ ບໍ່ໄຫວ ໄຖນາມັນເມື່ອຍ ໄຖມັນລົ້ມ ລົດລົ້ມ. ໂອ້ຍ. ໂອ້ ລົ້ມເສີຍນະ. ມື້ໜຶ່ງສອງສາມເທື່ອລົ້ມກໍມີ. ປາດໂທ້. ຈົນທັງງັດທັງໄຂ ມື້ນັ້ນບ່າວພອນນະຊ່ອຍ. ເຂົາ ເບົານະ ບ່າວແກ້ວນະຊ່ອຍ. ບ່າວແກ້ວເພິ່ນມາເນາະ ແກ້ວ ມາພໍດີ ພໍດີມາ ພໍດີເຈີລົດລົ້ມ ໂອ້ ພາເຄື່ອງງັດຍົກຊ່ອຍ ເຈີໆ ຕາຍ ແຮງ. ເອົ້າ ດິນຊາຍນີ້ກໍເປັນລົມບໍ່? ລົ້ມເລີຍ ລົ້ມເລີຍ. ມີນ້ຳລົ້ມລົດ ມີນ້ຳແລ້ວ. ອໍ ອັນນັ້ນບໍ່? ຄິດວ່າອັນບໍ່ລົ້ມໃນດິນ ລົ້ມ. ອໍ ແຕ່ຄືສຽງຝົນມາອີກແລ້ວ ບໍ່ແມ່ນ ຄືລົມມາ ລົມ ມືດເບິດມື້ເດ້ ພີ່ນ້ອງເອີຍ. ພາຍຸຄືຊິເຂົ້າຕະຫຼອດນັ້ນແຫຼະ ມີແຕ່ເຂົາວ່າຕອນກາງແລງ ຫຼືວ່າຕອນດຶກເນາະ. ໂດຍ ຖ້າພາຍຸມັນມາແຮງ ເຈົ້າກໍໄປຂໍຫຼົບນຳເພິ່ນຄືເກົ່າເດີ. ໂດຍ ໂດຍ. ບໍ່ນອນກໍຢ່າ ແບບ ຢ່າມັນແຮງ ເຂົາວ່າມື້ໃດມັນແດດມັນຫຍັງກໍນອນນີ້. ໂດຍ. ກໍຢ່າເກງໃຈເພິ່ນແດ່ພີ່ນ້ອງເອີຍ ເພາະວ່າໄປນອນຢູ່ພຸ້ນ ໃຫ້ເພິ່ນນອນຢູ່ແດ່ເນາະ ຄັນເຫັນໃຈກັນເນາະ. ໂອ້ ເຂົາມີຕູບຫຼັງນ້ອຍໆ ພໍດີແລ້ວເນາະ ຫຼົບຝົນເນາະ. ໂດຍ ເນາະ. ໂດຍ. ຊິຄັກຢູ່. ໂອ້ ໃຫຍ່ກໍພໍທຳມະດາ ພໍເຮັດໃຫຍ່ເຕະ ເຮັດໄດ້ຊ່ຳໃຫຍ່ຊິເຄືອແກ້ວບໍ່? ທຳມະດາ. ເຮັດຊ່ຳຄົນຜູ້ດຽວນະ. ແມ່ນ ຢູ່ຜູ້ດຽວ. ບໍ່ມີພີ່ບໍ່ມີນ້ອງ. ກໍໄດ້ ເປັນຈັ່ງໃດຄວາມຮູ້ສຶກ ຄິດຄ້ອຍນ້ອຍໃຈຢູ່ບໍ່? ບໍ່ມີພໍ່ບໍ່ມີແມ່. ຄິດຢູ່ ຄິດຄ້ອຍນ້ອຍໃຈຢູ່. ບໍ່ມີອ້າຍບໍ່ມີນ້ອງເນາະ. ໂດຍ. ຖ້າສົມມຸດວ່າບໍ່ໄດ້ຢູ່ໃນໂລກນີ້ກໍ ໂອ້ ເນາະ. ໂດຍ ບໍ່ມີໃຜເບິ່ງແຍງເນາະ. ໂດຍ. ກໍມີແຕ່ຊາວບ້ານຫັ້ນແຫຼະ ພີ່ນ້ອງ ຢູ່ນຳ. ຄິດຢູ່ ເວລາເຈັບເປັນໄອອຸ່ນຍາກ ຫາແພດຫາໝໍກໍຍາກຜູ້ດຽວ ເຈົ້າຊິຫາເພິ່ງພາຫາໃຜ ໃສກໍຍາກ ຫາ. ແມ່ນແລ້ວ. ຫາພີ່ຫານ້ອງກໍເວລາເຂົາຢູ່ ເຂົາບໍ່ຢູ່ ເຮັດຈັ່ງໃດຜູ້ດຽວ. ສົມມຸດໄປໂຮງໝໍນີ້ເຫັນໜ້າພີ່ໜ້ານ້ອງເນາະ ພໍ່ແມ່ດີໃຈໃດ໋. ໂດຍ. ໄປເຫັນໜ້າພີ່ໜ້ານ້ອງ ໄປຢາມຢູ່ໂຮງໝໍ. ໂດຍ ເປັນໄຂ້ມາ ເພິ່ນ ສົມມຸດຖ້າເປັນໄປໄດ້ ກໍຖ້າວ່າເພິ່ນມີເມຍເນາະ ກໍມີລູກມີເມຍເບິ່ງ ໂອ້ ກໍດີໄປໜ້ອຍໜຶ່ງເດ້. ໂດຍ ແຕ່ວ່າທີແລກສາເຫດທີ່ລາວບໍ່ມີເມຍ ພີ່ນ້ອງເນາະ ເພິ່ນບໍ່ມີພໍ່ບໍ່ມີແມ່ ບໍ່ມີໃຜມາແຕ່ງໃຫ້ເນາະ. ໂດຍ ໂດຍ. ຕົວນີ້ແຫຼະທີ່ລາວເສຍໃຈ ພີ່ນ້ອງ ທາງອ້າຍດອນລາວກໍໄດ້ ລາວຄິດຄ້ອຍນ້ອຍໃຈ ກໍບໍ່ຕິເພິ່ນ ພີ່ນ້ອງເນາະ. ຢູ່ໄປເລື້ອຍໆ ກໍບໍ່ມີຄົນເບິ່ງລະ ເຈັບເປັນເປັນໄຂ້ ສົມມຸດວ່າລາວມີວຽກເນາະ ລາວກໍໄປວຽກເນາະ. ໂດຍ. ແລ້ວກໍນອນແລ້ວຜູ້ດຽວບັດນີ້ເນາະ. ໂດຍ ນອນເຈັບໄຂ້. ຄິດຢາກມີພີ່ມີນ້ອງຢູ່ບໍ່? ຄິດຢູ່ ເຮົາບໍ່ ຄືຊິໄປຫາໃສ ພີ່ເຮົາບໍ່ມີເນາະ. ນັ້ນແຫຼະ ເຮົາວ່າຄິດຢູ່ ພີ່ ຢາກໄດ້ພີ່ນ້ອງ ຢາກໄດ້ຄືກັນເນາະ. ສົມມຸດບໍ່ມີພີ່ມີນ້ອງແທ້ເນາະ ຄັນມີຊາວບ້ານຄົນຄືເຈົ້ານີ້ ເຂົາເອົາເປັນພີ່ເປັນນ້ອງກໍຈະເປັນບໍ່? ເປັນນະ ເປັນເນາະ ເປັນ. ຖ້າເຂົາບໍ່ຕິ ບໍ່ຍາກດອກ ເປັນໄດ້ຢູ່. ຖ້າຕິເຮົາທາງທີ່ວ່າ ຢ້ານວ່າ ບໍ່ຍາກດອກ. ສົມມຸດມີອັນຄົນໃດທີ່ມາຮັກມາແພງເຈົ້າເດ້ຊະ ແມ່ຍິງ ກໍເອົາຄືກັນ ເອົາໄດ້. ເຂົາບໍ່ຕິເຮົາຈັ່ງຊີ້ນະ. ທີ່ສາເຫດທີ່ເຈົ້າບອກມາແຕ່ກີ້ຫັ້ນ ເຈົ້າວ່າບໍ່ເອົາແມ່ຍິງຫັ້ນ ຍ້ອນສາເຫດທີ່ບໍ່ມີເງິນບໍ່ມີຄຳເນາະ. ໂດຍ ບໍ່ມີພໍ່ບໍ່ມີແມ່ ໂດຍ ແຕ່ງໃຫ້. ໂດຍ. ກໍເລີຍແບບ ຍ້ອນຄວາມທຸກຍາກນີ້ແຫຼະ ເລີຍຢູ່ ຢ້ານວ່າເອົາດຶງເຂົາມາທຸກຍາກນຳເນາະ. ໂດຍ. ຖ້າວ່າແມ່ຍິງທີ່ຢາກໄດ້ແທ້ ສາມາດເອົາໄດ້ ແຕ່ຖ້າວ່າບໍ່ຕິທາງອ້າຍດອນເພິ່ນທຸກເພິ່ນຍາກເນາະ. ໂດຍ ໂດຍ. ເຂົ້າໃຈທາງອ້າຍເພິ່ນຢູ່ພີ່ນ້ອງເນາະ. ໂດຍ. ປະມານນີ້ພີ່ນ້ອງເອີຍ. ໝົດແລ້ວນາແລ້ວເດ້ຊະອ້າຍ ເຈົ້າຊິໄປໃສ? ບໍ່ໄດ້ໄປໃສ ຢູ່ນີ້ເນາະ. ບໍ່ມີທາງໄປ ບໍ່ມີທາງໄປເນາະ. ໂດຍ. ເຄີຍໄປທຳງານຢູ່ບໍ່ແຖວບໍລິເວນນີ້? ບໍ່ ບໍ່ເຄີຍໄປ. ໂດຍ. ເຂົາບໍ່ຈ້າງບໍ່ ຫຼືວ່າບໍ່ມັກເຮັດ ຫຼືວ່າຈັ່ງໃດ? ເຂົາບໍ່ໄດ້ສູ່ຈ້າງນະແຖວນີ້ ເຈົ້າ ບໍ່ມີບ່ອນເຮັດ ບ່ອນເຮັດເນາະ. ໂດຍ. ຄັນສົມມຸດວ່າບ່ອນຂາຍເຄື່ອງຂາຍເຄື່ອງ ເຂົາກໍບໍ່ມີໃຜຢາກໄດ້ເຈົ້າດອກເນາະ. ບໍ່. ປະມານນີ້. ໂດຍ. ອໍ ແບບວ່າເຫັນເພິ່ນເປັນລູກກຳພ້າຈັ່ງຊັ້ນຈັ່ງຊີ້ ພີ່ນ້ອງເນາະ. ກະທີ່ຈິງແລ້ວທາງອ້າຍເຈົ້າ ທາງອ້າຍລາວກະເຮັດໄດ້ທຸກຢ່າງຢູ່ບໍ່? ຂາຍເຄື່ອງຂາຍຂອງເປັນຢູ່ບໍ່? ເປັນຢູ່ ເຮັດເນາະ ກະວ່າໄດ້ຢູ່ດອກເນາະ. ຄືວ່າເຮັດເຄື່ອງກໍ່ສ້າງເດ້ ຂາຍເຄື່ອງກໍ່ສ້າງບໍ່ ຂາຍປູນຂາຍປີນເປັນຈັ່ງຊີ້ເນາະ. ໄດ້ຢູ່ດອກ ເຮັດຈັ່ງນັ້ນ ໄດ້ຢູ່. ແບກຫາມສາມລໍ້ ແບກເຫຼັກແບກຫຍັງ. ຍາມແລ້ງນີ້ເຮັດຫຍັງຍາມແລ້ງ? ຢູ່ລ້າໆ ຢູ່ລ້າບໍ່? ກິນເຂົ້າເນາະ ບໍ່ເທົ່ານັ້ນແຫຼະ ເຮັດນາກິນເຂົ້າ. ໂດຍ ບໍ່ມີຫຍັງຫຼາຍ ຊາວໄຮ່ຊາວນາ. ໂດຍ ມີແຕ່ຫາກິນຕາມປ່າຕາມດົງເນາະ. ໂດຍ ລູກໄມ້ລູກຕອກໄປຫາຢູ່ບໍ່? ຫາຢູ່. ພໍໄດ້ຢູ່. ນົກໜູເດ້? ຮະ? ນົກໜູ ສັດປ່ານຳປ່ານຳດົງ. ບໍ່ພໍໄດ້. ບໍ່ພໍໄດ້ເນາະ. ມັນບໍ່ມີບໍ່ ຫຼືວ່າ ບໍ່ມີ ບໍ່ມີ. ໂອ້ ມັນຢາກດັບເບິດແລ້ວເນາະ ດັບໝົດແລ້ວ. ຄົນຄູ່ມື້ນີ້ແບບຫາກິນຕາມປ່າຕາມດົງຫຼາຍ. ຄືທີ່ຮູ້ແຫຼະພີ່ນ້ອງເນາະ ເສດຖະກິດມັນເປັນຈັ່ງໃດ. ເຕົາເດ້ຊະ? ເຕົາກໍບໍ່ໄດ້ເຮັດ ບໍ່ໄດ້ ເຕົາກໍບໍ່ໄດ້ເຮັດ. ອໍ ເຈົ້າ ເອົ້າ ເຈົ້າເຮັດເປັນຫຍັງແດ່ ຖະໜັດຫຍັງແດ່ ເລື່ອງໃດແດ່ເຈົ້າເຮັດເປັນ? ເອົ້າ ເຮັດບໍ່? ແມ່ນ ເຈົ້າເປັນຫຍັງແດ່? ບໍ່ໄດ້ເປັນຫຍັງ ມີແຕ່ເຮັດໄຮ່ເຮັດນາເປັນ. ອໍ ຄິດວ່າເປັນນັ້ນເປັນນີ້ນຳແດ່ຫັ້ນນະ ແບບເປັນຊ່າງເປັນເຊີງບໍ່ໄດ້ເຄີຍເປັນ? ບໍ່ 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 ບໍ່. ຄືວ່າແຫຼະເນາະ ໃຫຍ່ມາກໍເຮັດນຳໄຮ່ນຳນາຕະຫຼອດຊີວິດເລີຍເນາະ. ໂດຍ ມີແຕ່ເທົ່ານີ້ແຫຼະຊີວິດລາວກໍໄດ້ ໂດຍ ລາວກໍບໍ່ໄດ້ມີຫຍັງຫຼາຍ. ຖ້າວ່າຊິໄປຂາຍເຄື່ອງຂາຍຂອງກໍພໍໄດ້ຢູ່ ໄດ້ບອກໄດ້ ສອນຫັ້ນແຫຼະພີ່ນ້ອງເອີຍ. ກະຖ້າວ່າເປັນຊ່າງເປັນແສງຊັ້ນຊ່າງຊີ້ກະບໍ່ເປັນເນາະ. ບໍ່ເປັນ ໂດຍ. ເພາະວ່າອ້າຍເພິ່ນບໍ່ເຄີຍອອກໄປໃສມາໃສເນາະ. ໂດຍ. ບໍ່ໄດ້ເປີດຫູເປີດຕາຫຍັງ ຢູ່ແຕ່ນຳໄຮ່ນຳນາແມ່ນບໍ່? ໂດຍ ໂດຍ. ແບບຊີ້ແຫຼະພີ່ນ້ອງເອີຍ ທາງອ້າຍດອນລາວກໍໄດ້ເນາະ. ໂດຍ. ໂອເຄ ໂອເຄເນາະພີ່ນ້ອງເນາະ ຕອນນີ້ລາວກໍໄດ້ອຸປະກອນແລ້ວພີ່ນ້ອງເນາະ ໜຶ້ງເຂົ້າໜຶ້ງນ້ຳກິນເອງແລ້ວບາດນີ້ເນາະ. ໂດຍ ໂດຍ. ກໍບໍ່ໄດ້ຍາກເພິ່ນປານໃດແລ້ວບາດນີ້ເນາະ. ມີແຕ່ເຮັດກິນເອງ ຊື້ກິນເອງແລ້ວບາດນີ້ ມີຂອງຢູ່ຂອງກິນແລ້ວເນາະ. ຖ້າວ່າເບິດແລ້ວກໍຫາຢູ່ຫາກິນ ຫາໜໍ່ໄມ້ໜໍ່ຕອກແລ້ວບາດ ຂຸດຈິຫຼໍ່ເນາະ. ໂດຍ. ຈິຫຼໍ່ເຈົ້າຂຸດຢູ່ຕິ? ຂຸດຢູ່. ກໍເຈົ້າຂຸດຈິຫຼໍ່ບໍ່ເປັນນີ້ ໂອ້ຍເນາະ. ບໍ່ເປັນ ເປັນ. ຄືຊິໄດ້ຢູ່ດອກຂຸດຈິຫຼໍ່ນີ້ພີ່ນ້ອງ. ໂດຍ. ໂດຍ. ຈັກໂມງແລ້ວເນາະ ຕອນນີ້ເບິ່ງ ໂອ້ ຫາກະ 9 ໂມງ ໃກ້ຊິຮອດ 10 ໂມງແລ້ວພີ່ນ້ອງ. 10 ໂມງຍັງ 2 ນາທີ. ກໍມີແຕ່ຖ້າພຸ້ນແຫຼະ ມື້ອື່ນພຸ້ນແຫຼະເນາະ. ໂດຍ. ຊິລົງດຳໄຮ່ດຳນາ. ໂອ້ ມີມື້ພັກຢູ່ເນາະ. ໂດຍ. ມີມື້ພັກຜ່ອນນຳເນາະ. ໂດຍ. ກໍດີໄປໜ້ອຍໜຶ່ງເດ້ ມັນຈັ່ງບໍ່ຊີຣຽສປານໃດ ເຮັດໄຮ່ເຮັດນາເນາະ. ໂດຍ. ມີຄວາມມ່ວນໄປນຳ. ໂດຍ. ມ່ວນຄວາມຊື່ນ ຄວາມເບີກບານແດ່ ປະມານນີ້ພີ່ນ້ອງເອີຍ. ໂດຍ. ຕ້ອງ ບໍ່ວ່າຫຍັງຄືກັນພີ່ນ້ອງ ຕ້ອງມີມື້ພັກຜ່ອນນຳ ເຮັດແຕ່ວຽກຫຼາຍກໍ ໂອ້ ຊີຣຽສຫຼາຍເນາະ. ໂດຍ. ເອົາ ກໍຊິປະມານນີ້ແຫຼະ ໃຫ້ທາງອ້າຍ ຖ້າວ່າຫິວເຂົ້າຫິວນ້ຳກໍກິນເຂົ້າກິນນ້ຳເນາະ. ໂດຍ. ກໍນີ້ແຫຼະ ມື້ນີ້ກໍມາຢ້ຽມມາຢາມທາງອ້າຍດອນເພິ່ນ ເປັນກຳລັງໃຈໃຫ້ເພິ່ນເດີ ສູ້ໆເດີອ້າຍເດີ. ໂດຍ ໂດຍ. ໂດຍ ເອົາ ມື້ໜ້າມື້ໃດມາຢ້ຽມມາຢາມໃໝ່ເດີ. ເອົາ ໂດຍ ສະບາຍດີ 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 ຢູ່ດີມີແຮງ ຢູ່ດີມີແຮງ. ໂອເຄ ໂອເຄເນາະພີ່ນ້ອງເນາະ ຫຼັງຈາກທາງບ່າວນ້ອຍເຂົ້າໄປເນາະ ບັດນີ້ທາງບ່າວຍາກໍຊິເຂົ້າໄປຢ້ຽມມາຢາມເພິ່ນຄືກັນເນາະພີ່ນ້ອງເນາະ. ນີ້ແຫຼະ ກ່ອນກັບບ້ານພີ່ນ້ອງເນາະ ທ່ຽວຊົມບັນຍາກາດພີ່ນ້ອງເອີຍ. ຕອນນີ້ທາງຊາວບ້ານເພິ່ນກໍປູກແລ້ວປູກຍັງເນາະ ທົ່ງໄຮ່ທົ່ງນານີ້ກໍໄດ້ພີ່ນ້ອງເອີຍ. ປ່າດອນນີ້ໂຄດຫຼາຍເລີຍພີ່ນ້ອງເນາະ ໂອ້ໂຕ ແຕ່ວ່າສັດປ່ານີ້ບໍ່ຫຼາຍປານໃດເນາະພີ່ນ້ອງເນາະ ແຕ່ວ່າອັນຈິຫຼໍ່ບໍ ກົບຂຽດບໍ ເປັນໜໍ່ໝອກໜໍ່ໄມ້ນີ້ໂຄດຫຼາຍເລີຍພີ່ນ້ອງ ແຖວນີ້ເນາະ ແຖວຈຸດສຸມນີ້ພີ່ນ້ອງເອີຍ ກໍຄັກມ່ວນໄປໜ້ອຍໜຶ່ງເດ້ເນາະ. ກະນີ້ແຫຼະພີ່ນ້ອງເອີຍ ທາງບ່າວນ້ອຍກໍໄປກົບກ້ານກົບກ້ານຂຽດກັບອັນອ້າຍແກ້ວເພິ່ນ ເມື່ອຕອນນ່າ ຊ່ວງແລກໆນະ ກໍມ່ວນພີ່ນ້ອງເອີຍເນາະ. ຕະ ບ່າວນ້ອຍມັກກະປູພີ່ນ້ອງເອີຍ ກະປູນານີ້ແຫຼະ ໂຕມັນໆນີ້ນະພີ່ນ້ອງ ບ່າວນ້ອຍມັກຈ້ຳກິນກັບເຂົ້າພີ່ນ້ອງ. ໂອ້ຍ ເກືອ ຄິດຮອດບັນຍາກາດຊ່ວງແລກໆພຸ້ນນະເນາະ ແຕ່ຍັງນ້ອຍຍັງໜຸ່ມພຸ້ນແຫຼະພີ່ນ້ອງເນາະ. ດຽວຊິໃຫ້ເບິ່ງທາງຊາວບ້ານເພິ່ນທ່ຽວໄປທ່ຽວມາເນາະພີ່ນ້ອງເນາະ. ສົງໄສເປັນອັນນະບໍ່ເນາະ ເປັນບ້ານຄົນມາຢູ່ໃນພີ່ນ້ອງເນາະ ຫຼາຍບ້ານຫຼາຍຕ້າວຢູ່ພີ່ນ້ອງເອີຍ. ເດ້ ຊາວບ້ານທ່ຽວໄປທ່ຽວມາຢູ່ເນາະ. ດຽວບັດຂາເມືອບ່າວນ້ອຍຊິຖ່າຍຫົນທາງໃຫ້ເບິ່ງພີ່ນ້ອງເອີຍ ວ່າຫົນທາງມັນເປັນຈັ່ງໃດເນາະ. ແລ້ວກໍມີຂົວອີກຂົວໜຶ່ງເນາະພີ່ນ້ອງ ຂົວອູ່. ໂອ້ ບ່າວນ້ອຍນີ້ມັກຂະໜາດບ່ອນນີ້ພີ່ນ້ອງເອີຍເນາະ. ເຂດນີ້ກໍໄດ້ ທຳມະຊາດດີ. ໂອ້ ມີໝູອີກ. ໂອ້ ໝູ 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 ຕຸດໆໆໆ ລູກມັນກໍມີເດ້ເນາະ. ໂອ້ ເຂົ້າໄປແລ້ວ ເຂົ້າໄປແລ້ວ. ໝູປ່າ ໝູປ່າພີ່ນ້ອງ ມັນຢູ່ໃນປ່າເດ້ ຫ້ວຍ ບໍ່ໄດ້ເດ້ແບບນີ້ເນາະ ເຂົາໄໝຫົວຕາຍແບບນີ້. ຊິໄປອຸ້ມໝູເຂົ້າເມືອ ລັກໝູເຂົ້າເມືອແລ້ວແຫຼະແບບນີ້ ມັນບໍ່ແມ່ນແນວ. ໂອ້ໂຕ ຕົ້ນໄມ້ຕົ້ນຕອກແຖວນີ້ໂຄດຫຼາຍເລີຍພີ່ນ້ອງເນາະ ເປັນຕຶບເປັນໜາເລີຍພີ່ນ້ອງເອີຍ. ໂອເຄເນາະພີ່ນ້ອງ ດຽວບ່າວນ້ອຍຂາເມືອ ຕອນນີ້ກໍທັງຖ້າບ່າວສັນຍາເພິ່ນຢູ່ເນາະ ມີແຕ່ຊິຖ່າຍຫົນທາງໃຫ້ເບິ່ງພີ່ນ້ອງ ວ່າເຂົ້າມາບ້ານເພິ່ນ ທາງຍາກສ່ຳໃດ ສວຍງາມສ່ຳໃດເນາະພີ່ນ້ອງເນາະ. ໂອເຄ.